ସୁକ୍ଟି ସୁକ୍ଟି ଦିଦି ମାନେ ଏ କଲେଜରେ ହିଁ ପଢୁଛନ୍ତି, ସବୁଦିନ ଦେଖୁଛନ୍ତି, କିନ୍ତୁ ରାତିରେ ପୁଣି ଭାରା ରାଇମତି, ଭାରା କାଇଁ ଧନୀ ସେବତୀ, ଆଜିର ରାତି ଦୁଲୁକାଇ ଦେବୁ, ଦୁଲକି ଯାଇସି ଛାତି। ସଞ୍ଜର ବେଲେ, ଏବେ ଧାଗଡ଼ା ଧାଗଡ଼ି ଗୀତ ମାରି ମାରି ନାଚୁ କାଇ ସଞ୍ଜ ସକାଲେ, ଏବେ କୋରାପୁଟିଆ। ହାଇ ଦୋସ୍ତ, ପୁଣି ଗୋଟେ ନୂଆ ଭିଡ଼ିଓର, ପରବର ନୂଆ ଭିଡ଼ିଓ ଦେଖୁଥିବେ। ଆପଣମାନଙ୍କୁ ଏଇ ନୂଆ ଭିଡ଼ିଓରେ ୱେଲକମ୍। ଆଜି ମଧ୍ୟ ଧମାକେଦାର ଭିଡ଼ିଓ ଯାକ ଦେଖେଇବି, ଧମାକେଦାର ଦୁକାନ ଆଉ ମସ୍ତ ମସ୍ତ ଜାଗା ଯାକ ଦେଖେଇବି, ଯୋଉଟା ଷ୍ଟଲ୍ ଯାକ ପଡ଼ିଛି। ଆଜି ପୁରା ଭାଇ ସହିତ ପୁରା ବ୍ଲଗ୍ ବନେଇବୁ। ଆଉ ଆମେ ଆଜି ଦି ଭାଇ ପୁରା ପରବ ସାରା ବୁଲେଇକି ଦେଖେଇବୁ କେମିତି ମଜା ହଉଛି, ଆଉ ଟୁକି ମାନଙ୍କୁ ବି ଦେଖେଇବୁ ଭଲ ଭଲଟା। ସୁଧରାମେନା ଭାଇ ହେଲା, ପରବରେ ଆସିଛି, ପୁରା ବୁଲୁଛି। ଆମର ଫ୍ୟାମିଲି ଯାକ ଇଆଡ଼େ ଅଛନ୍ତି, ଦେଖିବେ। ଏଠି ଆମର ଫ୍ୟାମିଲି ଯାକ ସବୁ ଫଟୋ ସୁଟ୍ କରୁଛନ୍ତି ଏଠି। ଭାଇ, ଏଇଟା ଆମର ଫ୍ୟାମିଲି ସବୁ। ଆସ ବାବା, ଏଇଟା ଆମର ଆରେ ଗୋଟେ ସାନଟା, ସାନ ମା ଘର ଝିଅ। ଭଲ, ସବୁ ଆମର ଫ୍ୟାମିଲି ଆସିଛୁ ଏଠି ବୁଲିବା ପାଇଁ। ଆଉ ଭାଇ, ଆରେ ଆମର ଗୋଟେ କ୍ଲାସମେଟ୍ ଭାଇ ଗୋଟେ ମିଶିଲେ, ଏଇଟା ଭାଇ। ଏଇଠି ଭାଇ ଭାଇ ଗୋଟେ ଲାଇକ୍ ହେଇଯାଉ। ଆଉ ଏଇଠି ଆମର ଅଛନ୍ତି ଆମର ହାଡ଼ ହାଡ଼ ପୁରା ବୋଲେ ସୁକ୍ଟି ସୁକ୍ଟି ଦିଦି ମାନେ ଏ କଲେଜରେ ହିଁ ପଢୁଛନ୍ତି, ସବୁଦିନ ଦେଖୁଛନ୍ତି, କିନ୍ତୁ ରାତିରେ ପୁଣି ଦେଖିବା ପାଇଁ ଆସୁଛନ୍ତି। ୟା ଟିକେ ଦେଖେ, ପୁରା ଲାଜ ହଉଛି ଆରେ। ଆରେ ଗୋଟେ ଆମର ଭାଇ, ଏଟା ପୁରା ଫ୍ୟାମିଲି। ଆଉ ଗୋଟେ ଭାଇ, ହାଇ କର ଭାଇ। ଆରେ ଆମର ପୁରା ଷ୍ଟାଇଲିଶ ମେନା ଭାଇ ଗୋଟେ ଏଟା। ହାଇ ଗାଇସ୍, ଭାଇର ଚ୍ୟାନେଲକୁ ସବସ୍କ୍ରାଇବ କରିଦିଅ, ଲାଇକ୍ କରିଦିଅ, ଫଲୋ କରିଦିଅ। ପୁରା। ଗୋଟେ ପିସ୍। ଭାରା ରାଇମତି, ଭାରା କାଇଁ ଧନୀ ସେବତୀ, ଆଜିର ରାତି ଦୁଲୁକାଇ ଦେବୁ, ଦୁଲକି ଯାଇସି ଛାତି। ଏଦେ ଆମେ ଆଦିବାସୀ ନାଟ କରିଦେବୁ, ଲୋକରେ ଭାଇ ହେତି ହେତି। ଏଦେ ଆମେ ଆଦିବାସୀ ନାଟ କରିଦେବୁ, ଲୋକରେ ଭାଇ ହେତି ହେତି। ଶହେ ହଇଲେ ଜୁଆରୁ କାଇ, ଷାଠେ ହଇଲେ ସାରାଡ଼ୁ କାଇ, ଶହେ ହଇଲେ କହିବି, ଆଲେ ସୁନା ଲଗେ ବସି, ଦିଦି ଭାଟ ଆଲେ ସୁନା ଲଗେ ବସି। ଚୁରି ନାନୀ ଗଜକା ବିନି ଖେଲି ଦେବି ତୋତେ ରୂପତି ବିନି, ସୁନା ପାଉଡର ମୁହେଁ ଲଗାଲି, ପାନ ଖାଇ କରି ହସିଲି ରାନୀ। ନରଙ୍ଗ ପୁରିଆ ବଲାଇ ବଲାଇ, ଜୁକାଇ ସଞ୍ଜର ବେଲେ, ଏବେ ଧାଗଡ଼ା ଧାଗଡ଼ି ଗୀତ ମାରି ମାରି ନାଚୁ କାଇ ସଞ୍ଜ ସକାଲେ। ଏବେ କୋରାପୁଟିଆ ବଲାଇ ବଲାଇ ମାରୁ। ଚલો, ଇଆଡ଼େ ଖାଇବା ପଟେ ବହୁତ ବି ବହୁତ ଲୋକ ଅଛନ୍ତି ସିଆଡ଼େ। ଦେଖୁଥିବେ ଭାଇର ଟୁଙ୍କା ପୁରୀର କମାଲ, ପୁରା ମସ୍ତ କରୁଥିବେ। ଦେଖ, ବଢ଼ିଆ ଉଡ଼ଉଛନ୍ତି। କମାଲ ଏକା। କି ଆଉ ଜଣେ ଦୋକାନ ଭାଇର କମାଲ ଦେଖ, ତାଙ୍କେ ମିଶା ବଢ଼ିଆ କରୁଥିବେ। ଗ୍ୟାଙ୍ଗ ଗୋଟେ ଅଛି, ପୁରା ଗ୍ୟାଙ୍ଗ। ହାଇ ଦେଖ। କ୍ଲାସମେଟ୍ ଭାଇ, ହାଇ ପା ଟିକେ। ଏଇଟା ସବୁ ଅଛୁ ଆମର ଗ୍ୟାଙ୍ଗ ଗୋଟେ, ଆଉ ଗୋଟେ, ଆଉ ଇଆଡ଼େ ମଧ୍ୟ ଅଛନ୍ତି। ଦେଖଲ, ଦେଖଲ, ଏ। ଏଇଟା ମଧ୍ୟ ସବୁ ଆମର ଏଇଟା ମେନା ଭାଇ, ଇଆଡ଼େ ଭାଇ। ଏ ଭାଇ ସହିତ ଆମେ ଆସିଛୁ ଖାଇବା ପାଇଁ। ହଁ, thank you ଲୋଟେ। ଗାଇସ୍, ଦେଖ ମୋର ସାଙ୍ଗ ଗୋଟେ, କ୍ଲାସମେଟଟା। ଭାଇର ଚ୍ୟାନେଲଟା ଲାଇକ୍ କରିବ, ସବସ୍କ୍ରାଇବ କରିବ, ସେୟାର କରିବ। Thank you ଭାଇ। ଭାଇ ଯୋଉଟା କହିଲେ ଗୋଟେ ଲାଇକ୍ ହେଇଯାଉ ଭାଇ ପାଇଁ, ଆଉ ଆମର ଭାଇ ମଧ୍ୟ ତାଙ୍କ ପାଇଁ ମଧ୍ୟ ଗୋଟେ କହିଦିଅ ଭାଇ କିଛି। ଲାଇକ୍ ଗୋଟେ କର, ସବସ୍କ୍ରାଇବ କରିଦିଅ। ଦେଖୁଥିବେ ଏଇଟା ଯାକ ସବୁ ଷ୍ଟଲ୍ ଯାକ ଇଆଡ଼େ ପଡ଼ିଛି, ବଢ଼ିଆ ବଢ଼ିଆ ଷ୍ଟଲ୍ ଯାକ। ये कितने का है? 650 दे दो, चलो, ठीक है। ଦେଖୁଥିବେ, ପୁରା ଘର ସଜାଇବା ପାଇଁ ବଢ଼ିଆ ବଢ଼ିଆ ଫୁଲ ଯାକ ଷ୍ଟଲ୍ ଯାକରେ ପଡ଼ିଛି। ଯାହାର ଇଚ୍ଛା ସେ ନେଇକିନା ସଜେଇ ପାରିବେ, ବାକି ପଇସା ଦେଇକିନା। Baby doll. କୋଉ ପାଖରେ, କୋଉ ପାଖରେ? ଇଆଡ଼େ ମଧ୍ୟ ଅଛି। ମୋରଟା ନାଇଁ ନି, ବଢ଼ିଆ ବଢ଼ିଆ ନେଟୱାର୍କ ଆସୁନାହିଁ, କିଛି ନାଇଁ। ଖାଇବାଟା ଯାକ। ଏଇଠି ଭାଇମାନେ ବି ମିଶିଲେ, ଟିକେ ହାଇ ବାଇ କରିଦିଅ ଭାଇ। ହାଇ ଗାଇସ୍, ମୋ ନାଁ ହଉଛି ସୁଟ୍ଟା, ସବୁର ଗାଣ୍ଡରେ ମାରିବି। ଭାଇ, ଡାଇଲଗ ବହୁତ ବଢ଼ିଆ ଅଛି ଭାଇ। ହାଇ ଭାଇମାନେ, ଆଜି ଯୋଉ ବି ଯେତ୍କି ଦେଖେଇଲେ କାଲି, ଆଜି ପାଇଁ ଏତ୍କି ଏଣ୍ଡିଂ କରୁଛୁ। କାଲିକୁ ଆହୁରି ମସ୍ତ ମସ୍ତ ଭିଡ଼ିଓ ଦେଖେଇବୁ। କାଲିକୁ ଅସୀମା ପଣ୍ଡା ଆଇବ, ଅସୀମା ପଣ୍ଡାର ଷ୍ଟେଜ୍ ପ୍ରୋଗ୍ରାମ ମାନେ ଦେଖେଇବୁ। ଆଉ ପୁରା ଦୋକାନ ବଜାର ମସ୍ତ ମସ୍ତ ଜିନିଷ ଯାକ ଦେଖେଇବୁ। ଆଜି ପାଇଁ ଏତ୍କି, ପୁଣି ଥରେ ଦେଖା ହେବା ନୂଆ ଭିଡ଼ିଓରେ।